ບໍ່ເຂົ້າປ່າໄດ້ອາທິດ ບໍ່ແມ່ນຫຍັງເດ້ ຂອງເບິດ. ໄປຊັອບປິງທີ່ຊັອບເອເຊຍກັນຈ້າ. ຊັອບເອເຊຍໃນເມືອງສັນບໍ່ມີ ກໍເລີຍໄດ້ຂັບລົດມາໄກຊົ່ວໂມງໜຶ່ງຈ້າ. ແຕ່ກໍບໍ່ໄດ້ມາດູ 2-3 ອາທິດມາເທື່ອ ຫຼືຖ້າອາທິດໃດຜ່ານໄປຫາໝູ່ອີກເມືອງໜຶ່ງ ກໍແວະຊື້ຂອງເຕີບ. ສັນກໍເຄີຍສັງເກດລາຄາບັກມ່ວງຢູ່ນີ້ ຄິດຮອດຕົ້ນບັກມ່ວງຢູ່ບ້ານແຮງ ກັບຕົ້ນບັກຫຸ່ງຢູ່ຫຼັງບ້ານ. ເຫັນລາຄາຢູ່ນີ້ລະ ສັນຊື້ບໍ່ລົງ. ໝາກພ້າວໜ່ວຍລະ 200 ບ້ານສັນ 30 ບາດ. ສັນບໍ່ກິນກໍໄດ້. ກະທຽມຢູ່ນີ້ເປັນອີ່ຫຍັງທີ່ແພງແຮງ. ສັນຄິດຮອດຍາຍເຂັມຕະຫຼາດເກົ່າ ແຕ່ກໍຕ້ອງຊື້ ມັນຈຳເປັນ. ພະແນກເຄື່ອງປຸງນີ້ຂາດບໍ່ໄດ້ເລີຍ. ຜູ້ບ່າວກໍຊິຮູ້ໜ້າທີ່ເຈົ້າຂອງເດ້ວ່າຕ້ອງຊື້ອີ່ຫຍັງແດ່. ເພິ່ນມັກຫຼາຍ ມັກຊອດຫອຍນາງລົມ. ເຂົ້າມາຍາມໃດເພິ່ນກໍຊິຂາດບໍ່ໄດ້. ປານເພິ່ນເຮັດກັບເຂົ້າເປັນເດ້ ແຕ່ກໍບໍ່. ແຕ່ກີ້ເຄີຍຊື້ຂວດນ້ອຍ ຊຸມື້ນີ້ບໍ່ ຂວດໃຫຍ່ສາມຂວດກໍບໍ່ພໍ. ກັບບັກພິກເພິ່ນຂາດບໍ່ໄດ້ເລີຍເດ້ ລືມຖ່າຍ. ມາຍາມໃດຈະຕ້ອງໄດ້ບັກພິກກັບບ້ານ. ບັກພິກແດງຈິນດາຢູ່ນີ້ ຢູ່ຊັອບທົ່ວໄປບໍ່ມີຂາຍ. ມາເພິ່ນກໍຕ້ອງຫອບເອົາບັກພິກຈິນດາກັບພິກແຫ້ງ ມັກແຮງ ທັງເຜັດທັງມັກ. ຊັອບເອເຊຍຢູ່ນີ້ເພິ່ນນຳເຂົ້າມາຫຼາຍ. ລາຄາຖາມວ່າຕ່າງກັນບໍ່ ກໍປະມານເທົ່າ. ມື້ນີ້ກໍບໍ່ໄດ້ຫຍັງຫຼາຍ ຊອດຄົບ ເຄື່ອງປຸງຄົບ. ໜ້າຈະອີກ 3 ອາທິດໄດ້ມາອີກ. ເຕັມກະເປົານີ້ຍັງເຫຼືອເຂົ້າເດ້ ເຂົ້າຍັງບໍ່ໄດ້ຊື້. ຫອບເຂົ້າກັບອີກ 10 ກິໂລ.